କଲ୍ୟାଣ ବିଭାଗ ଦଉଛେ। ଏ ପାନି ଟିକେ ଆନ ରେ ପିମା। ଏ ଭାଇ ହେ। ଏ ବା, ରହିଥା ତ, ଗୁଟ ଗୁଟ ଛାଡ଼। ଏ ବାବା, ହରବର ନାଇଁ ହୋ। ଆସ୍ତେ ଆସ୍ତେ କହ, ଗୁଟ ଗୁଟ ଛାଡ଼। ଏଟା ମାନେ ସାଧାରଣଟା, ସାଧାରଣଟା। ହଁ ଆଜ୍ଞା। ହଁ, ଆ ଦେଖୁନ୍। ତିନ୍ ଚାରଟା ପ୍ରଶ୍ନ ହେଲାନ ଆଜ୍ଞା, ଚରିତ୍ର କରିତେଲ୍ ଯିମାର ପ୍ରଶ୍ନ ଆନ୍ସର ଦେଇଦେଲୁ। ହଁ, ହଁ, ହଁ। ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ହଁ, ହଁ। ସେ ତୋତେ ଖାଇବା ଦିନେ ଦେବୀ ରୂପ ହୋଇ। ହେ, ବଲି ରେ ବୁଆ। ଏ ବଙ୍କୁନାଲ କେନ ଜାନ ଯା। ହଁ। ଏ ସୁମନରେ ବ୍ରହ୍ମରନ୍ଧ୍ରରୁ ବହିଯିବ। ହଁ, ହଁ। ଏ ପବନ ଗା ବ୍ରହ୍ମରନ୍ଧ୍ରରୁ ବହିଯିବ। ସଖା, ଯଦି ଦୁନିଆରେ କେତେ ଦିନ ବଞ୍ଚବୁ, ହେ ବଙ୍କୁନାଲ ବଡ଼ା ଖରାପ ହେ, ବଙ୍କୁନାଲକେ କେଭେ ନି ଯା। ଆର୍ ବଙ୍କୁନାଲକେ ଯଦି ଯିବୁ, ହଁ। ଇ ତୋର ବ୍ରହ୍ମରନ୍ଧ୍ରରେ ଯାହା ବ୍ରହ୍ମ ଅଛେ ତୋର ପବନ ଦ୍ୱାରା ପଲେଇ ଯିବା। ଏକବାର ବାଷ୍ପ ହେଇଯିବା ବୋଲଛେ। ସେଥିର୍ ଲାଗି 120 ବର୍ଷ, ହଁ। ମଣିଷର ଆୟୁଷ 60 ବର୍ଷ ବି ଆର୍ ନାଇଁ ମାତେ। ଆର୍ ନାଇଁ ବା, 40ରେ ଠିକ୍ ରହୁଛନ୍ ଏବେ। ସେଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖି ଦେଇଛେ। କାଁ ବୋଲି? ଏ ବଙ୍କୁନାଲକେ ନ ଯା, ନ ଯା। ହଁ। ଏ ସୁମନରେ ବ୍ରହ୍ମରନ୍ଧ୍ରରୁ ବହିଯିବ। ପବନରେ ବ୍ରହ୍ମରନ୍ଧ୍ରରୁ ବହିଯିବ। ସଖା, ତ ଗୁଟେ ନାରୀ ପ୍ରତ୍ୟେକ ଦିନ ଚାରଟା ରୂପ ହେସି। ମା। ତ କେନ୍ତା ବତରେ ଜାନିଛୁ କାଁ? କେନ୍ ହିସାବେ? ଆରେ ନାରୀ ମାୟାରେ ପଡୁଛୁ ରେ ମୂଢ଼ ମନ। ଆରେ ଦିନକୁ ଚାରି ପ୍ରକାର ରୂପ ଧାରଣ, ଦିନକୁ ଚାରି ପ୍ରକାର ରୂପ ଧାରଣ। ସଖା, ଇ ଯେନ୍ ନାରୀ ମାୟାରେ ପଡୁଛୁ, ହଁ, ହଁ। ଇ ନାରୀ ତୋର ପତ୍ନୀ ଯାହାକେ ବିହା ହେଇଛୁ, ହଁ। ତ ଦିନକର ଚାରଟା ରୂପ ସେ ବଦଲାସି। ଏ ବା, ମୁଇଁ ନାଇଁ ଜାନି ରେ ବାପ। ସଖା, ଆରେ ଚାରି ପ୍ରହରରେ ଚାରି ରୂପ ହେବ ସବୁଦିନ। ଆରେ ଚାରି ପ୍ରହରରେ ଚାରି ରୂପ ହେବ ସବୁଦିନ। ସୁମନରେ ବ୍ରହ୍ମରନ୍ଧ୍ରୁ ତୋର ବହିଯିବ। ପବନ ଗା ବ୍ରହ୍ମରନ୍ଧ୍ରୁ ତୋର ବହିଯିବ। ସଖା, ପୁରାଣ କହିଛେ, ହଁ, ହଁ। ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ହଁ, ହଁ। ସେ ତୋତେ ଖାଇବା ଦିନେ ଦେବୀ ରୂପ ହୋଇ। ହେ ବା, ହଁ ପୁଲା। ତେଣୁ କରି ମଣିଷର ଆୟୁଷ 80 ବର୍ଷ ଆୟୁଷ ଆର୍ ନି ହେଇପାରୁଛେ, 120 ବର୍ଷରୁ 60 ବର୍ଷ ବି ଆର୍ ନି ବଞ୍ଚି ପାରୁଛେ। ମୁଇଁ ଦେଖୁଛୁ କିନି ଶୁଷ୍କ ହେଇଗନି ନ। ସଖା, ତ ନିଜର ପତ୍ନୀ, ହଁ। ଗୁଟେ ଦିନେ ଚାର ପ୍ରକାର ରୂପ ଧାରଣ କରବା। ସତେ କାଁ? ସେ କେନ୍ ସମୟରେ କେନ୍ ରୂପ ଧାରଣ କରବା? ହେଟା ତ କହ ବୋଲୁଛେଁ। ସଖା, ଆରେ ସକାଳୁ ଉଠିଣ ଘରେ ଝାଡୁ ଧରିବ। ଆରେ ପ୍ରଥମ ପ୍ରହରୁ ଉଠି ଝାଡୁ ଧରିବ। ଆରେ ଝାଡୁ ଧରି ଚାଣ୍ଡାଲୁଣି ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣି ରୂପ ହୋଇ। ସଖା, ହଁ? ନିଜର ପତ୍ନୀ ଯଦି ପ୍ରଥମ ପ୍ରହରରୁ ଉଠିକରି ଯଦି ଝାଡୁ ବେଟଲା, ବାସ୍। ସେ ଛେରା ପ୍ରହାର ଦେବାର ପର୍ଯ୍ୟନ୍ତ ତକ ସେ ଚାଣ୍ଡାଲୁଣି ରୂପ ଧରବା। ଆଉ ଝାଡୁ ଧରିକି ବନ୍ଧାବା। କିନ୍ତୁ ଚାଣ୍ଡାଲୁଣି କାହାକେ କୁହାଯାଏ? କାହାକେ? ବ୍ରାହ୍ମଣରୁ କ୍ଷତ୍ରିୟ, ବୈଶ୍ୟ, ଶୂଦ୍ର ହେଇଥିଲେ ବି ହଁ, ହଁ। ତ କୁକୁରା ଡକାରୁ ନି ଉଠି କରି ଯଦି ବେଲ ଉଦାକେ ଉଠଲା, ବ୍ରାହ୍ମଣୀ ସ୍ତ୍ରୀ ବି ଚାଣ୍ଡାଲୁଣୀରେ ଲେଖା। ଏ ବୁଆ ଗୋ। ସେଥିର୍ ଲାଗି ମା ମାନକେ କୁହା ଯାଉଛେ। ହଁ, ହଁ। ତୁମର ଯେତେ ଝୁମରା ଥିଲେ ବି, ହଁ, କୁକୁରା ଡକାର ଉପରୁ ଟିକେ ଝୁମରା ଭାଙ୍ଗିଥିବ। ହଏ, ହଏ। ଆରେ ନିତ୍ୟ କର୍ମ ଟିକେ କରିଥିବ। ହଏ, ହଏ। ସଖା, ଯଦି ବି ବେଲ ଉଦାକେ ଉଠିଦେଲୁ, ବାସ୍, ବ୍ରାହ୍ମଣୀ ସ୍ତ୍ରୀ ହେଲେ ବି ସେ ଚାଣ୍ଡାଲୁଣୀରେ ଲେଖା ହେବା। ଆଚ୍ଛା, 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 ଆଚ୍ଛା। ସେଥିର୍ ଲାଗି କହିଛେ ସଖା, କାଁ ବୋଲିକିରି କହିଛେ? ଗୁରୁ ଆଜ୍ଞା। ସଖା, ସେଥିର୍ଲାଗି ପୁରାଣ ଶାସ୍ତ୍ର କାଁ ବୋଲିଛେ? ଆରେ ସକାଳ ପାଇଲେ କୁଠୁପତି ଉଠିବ। ଆରେ ଝାଡୁ ଧରିଲେ ଚଣ୍ଡାଲୁଣୀ ରୂପ ହେବ, ଝାଡୁ ଧରିଲେ ଚଣ୍ଡାଲୁଣୀ ରୂପ ହେବ। ସଖା, ପୁରାଣ କାଁ ବୋଲିଛେ? କାଁ ବୋଲିଛେ? ଆର୍ ଯଦି ବି କୁକୁରା ଡଖାର ଉପରୁ ନି ଉଠଲୁ, ତୋର ପତି ସେବା କରବାର ବୃଥା ହେଇଯିବା। ପର୍ଛା ମୂଲ୍ୟ ହୀନ। କାଏଁଥି ଲାଗି? କାହିଁ ଲାଗି? ଇ ବେଲୁଦି ଗଲେ ତୁଇ ଚାଣ୍ଡାଲୁଣୀର ଲେଖା ହେବୁ। ହଏ, ହଏ। ନିଜର ପତ୍ନୀ ସକାଲ ପାଇଗଲେ ଝାଡୁ ଯେତେବେଲେ ଧରବା, ହଏ, ସେ ନିଶ୍ଚୟ ଚାଣ୍ଡାଲୁଣୀ ରୂପ ଧରବା। ହେସି ତ ବୁଆ, ଲଇଁ ଦେଇଥିବା ଏକବାରେ। ମା ହବ। ସେଥିର୍ ଲାଗି କହିଛେ, ହଁ, ଇ ଯେନ୍ ଜାତିର ବି ନାରୀ ହଉ, ବ୍ରାହ୍ମଣ, କ୍ଷତ୍ରିୟ, ଶୂଦ୍ର, ହଁ, ଏମାନେ ଆର୍ ବୈଶ୍ୟ, ଯେନ୍ ଯଦି 5 ବଜାରୁ ନାଇଁ ଉଠଲା, ତାହାକେ ଚାଣ୍ଡାଲୁଣୀ ବୋଲି କରି। ତାହାକେ ରାଣୀ କୁହାଯାଏ। ରାଣୀ ନାଇଁ ରେ ବେଟା, ତାହାକେ ଚାଣ୍ଡାଲୁଣୀ ଅଲକ୍ଷଣୀ କୁହାଯାଏ। ହେନ୍ତା ନାଇଁ କାଁ? ତ 2 ନମ୍ବରରେ ନାରୀ କେନ୍ ରୂପ ଧରବା? କେନ୍ ରୂପ ଧରବା? ସଖା। ଆରେ ସତ ସ୍ନାନ କରିଣ ରେ ପତ୍ନୀ ଆସିବ। ଆରେ ତୃତୀୟ ପହରେ ସଦା ସ୍ନାନ କରିବ। ଏରେ! ଆରେ ତୁଳସୀ ଚଉରା ମୂଲେ ପାଣି ଢାଲିବ। ଆରେ ତୁଳସୀ ଚଉରା ମୂଲେ ପାଣି ଢାଲିବ। ସଖା, ତ ଦ୍ୱିତୀୟ ପହରେ ଯେତେବେଲେ ନିଜର ପତ୍ନୀ ଉଠିକରି ଶୁଦ୍ଧ ସ୍ନାନ କରିକରି ତୁଳସୀ ଚଉରା ମୂଲେ ପାନି ଟିକେ ଢାଲି ଦେବା, ତାହାକେ କାଁ ବୋଲିକରି କୁହାହେସି? କାଁ ବୋଲି ରେ ବୁଆ? ତାହାକେ ସତୀ ଇନ୍ଦ୍ରାଣୀ ବୋଲିକରି କୁହାହେସି। ବାଃ, ସତୀ ନାରୀ ବୋଲି। ତ ଯେନ୍ ମାଇକିନା କି ତୋର ନିଜର ପତ୍ନୀ ଯଦି ଶୁଦ୍ଧ ସ୍ନାନ କରି କରି ଯଦି ସନ୍ଧ୍ୟା ଅର୍ପଣ ଯଦି କରି ପାରବା, ତାର ପିତୃପିତାକେ ଯଦି ଶାନ୍ତି କରବା, ତୁଳସୀ ଚଉରା ମୂଲେ ଯଦି ପାନି ଟିକେ ଢାଲବା, ତାହାକେ ସତୀ ଦେବୀ ଇନ୍ଦ୍ରାଣୀ ତାହାକେ କୁହାହେସି। ଦେଖୁଛୁ ହେଟା। ତ ନିଶ୍ଚୟ ଯଦି ଭକ୍ତି କରିଥିବୁ, ତୋର ଘରକେ ଲକ୍ଷ୍ମୀଙ୍କର ଚାରଟା ହାତ। ଆଜ୍ ଦିନୁ ପିଲା ମୁଇଁ ମୋର୍ କନିଆକେ କହେମି, ଡେଲି ଢାଲବୁ, ଡେଲି ତିନ୍ ଚାର୍ ଗଡୁ ଲେଖେନ୍ ଢାଲବୁ ତୁଳସୀ ଗଛ। ସଖା, ଯେ ଭକ୍ତି ସ୍ୱରୂପା ନାରୀ, ଯେ ଭକ୍ତି କରୁଛେ, ଯେ ସତୀ ଇନ୍ଦ୍ରାଣୀ ରୂପେ ଜନ୍ମ ହେଇଛେ, ଲକ୍ଷ୍ମୀଙ୍କର ଚାରଟା ହାତ। ହଁ। ଯେ ତୋର ପରିବାରରେ ଜଣେ କମାଲେ ବି, ହଁ, ଚାରି ହାତେ ଲକ୍ଷ୍ମୀ ତୋତେ ଗଦେଇ ଦେବେ। ବାସ୍। କିନ୍ତୁ ଯାହାର ଯିବାର ଥିବା, ଇ ଧନ ରତ୍ନ ଯାହାର ଘରୁ ଯିବାର ଥିବା, ବାସ୍, ଇ ଘରର ମାଇ ପିଲା ଯେତେ 10ଟା ପରିବାର କମାଲେ ବି ଗୁଟେ ହାତେ ଲକ୍ଷ୍ମୀ ନେଇଯିବେ, ଟଙ୍କା ହାତେ ନାଇଁ ରହେ ସଦା। ସେଥିର୍ ଲାଗି ନିଜର ପତ୍ନୀ ଯଦି ଶୁଦ୍ଧ ସ୍ନାନ କରି କରି ଯଦି ସନ୍ଧ୍ୟା ଅର୍ପଣ ଦେବ ଆଳେ ଯଦି ପୂଜାଟେ କରି ପାରୁଛେ, ସେ ନିଶ୍ଚୟ। ହଁ। ତ 2 ନମ୍ବରରେ ସେ ଲକ୍ଷ୍ମୀ ସ୍ୱରୂପା। ଲକ୍ଷ୍ମୀ ସ୍ୱରୂପା। ଆର୍ ଦେବ ଆଳେ ଯଦି ପୂଜା ଟିକେ କଲା କି, ହଁ, ତୁଳସୀ ଚଉରା ମୂଲେ ପାନି ଟିକେ ଦେଲା ଶୁଦ୍ଧ ସ୍ନାନ କରି କରି, ହଁ, ହଁ। ସେ ନିଶ୍ଚୟ ଲକ୍ଷ୍ମୀକେ ପାଏବା। ହଁ, ହଁ। ତାର ଘରେ ଧନ ରତ୍ନ ପରିପୂର୍ଣ୍ଣ ହେବା। ପିଲା ଛୁଆ ବି ଚୁଲା ଡଲା ହେବେ। ତ 3 ନମ୍ବର କାଁ ରୂପ ଧରବା ନିଜର ପତ୍ନୀ? ସଖା। ଆରେ ତୃତୀୟ ପହର ଆସି ପ୍ରକଟ ହେବ। ଆରେ ଅନ୍ନ ବ୍ୟଞ୍ଜନରେ ବାବୁ ଗୃହେ ରାନ୍ଧିବ, ଅନ୍ନ ବ୍ୟଞ୍ଜନରେ ବାବୁ ଗୃହେ ରାନ୍ଧିବ। ସଖା, ନିଜର ପତ୍ନୀ ତୃତୀୟ ପହର ଯେତେବେଲେ 12 ବଜବା, ଅନ୍ନ ବ୍ୟଞ୍ଜନ ରାନ୍ଧବା। ମା। ସେ ସମୟରେ କେନ୍ ରୂପ ଧାରଣ କରବା? ତୋର ପରିବାରରେ ଯେତେ ବି ଲୋକ ଥିବେ, ଆରେ ସମସ୍ତଙ୍କର ମାତା ରୂପେ କରିବ ପ୍ରତିପାଳନ। ଆରେ ସମସ୍ତଙ୍କର ମାତା ରୂପେ କରିବ ପ୍ରତିପାଳନ। ସମନରେ ବ୍ରହ୍ମରନ୍ଧ୍ରୁ ତୋର ଭୋଗିଯିବ, ପବନ ଗା ବ୍ରହ୍ମରନ୍ଧ୍ରୁ ତୋର ଭୋଗିଯିବ। ସଖା, ପହେଲା ଚାଣ୍ଡାଲୁଣୀ ରୂପ, ହଁ, ହଁ। 2 ନମ୍ବରରେ ସଚୀ ଇନ୍ଦ୍ରାଣୀ ରୂପ, ବେଶ। 3 ନମ୍ବରରେ ନିଜର ମାତା ହେଇକରି। ହଁ, ଭାତ ତୁନ ବାଢ଼ି କରି ଦେଲା, ରାନ୍ଧି ବାଢ଼ି କରି, ସେଟା ମାତା ହେବା ନି। ତ ଚତୁର୍ଥ ପ୍ରହର ଆସିଗଲେ ସନ୍ଧ୍ୟା ଆସିଯିବା। ହଁ, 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 ହଁ। ତ ସେ ସମୟରେ କେନ୍ ରୂପ ଧାରଣ କରବା? ତ ମୁଇଁ ଜାନବା। ଆରେ ଚତୁର୍ଥ ପ୍ରହର ଆସି ପ୍ରକଟ ହେବା। ଆର୍ ସେହି କାଳେ ପତ୍ନୀ କାଳୀ ରୂପ ହୋଇବ। କାଁ ବୋଲବ? ଦୁର୍ଗା ରୂପ ଧାରଣ କରବା, ଯେନ୍ତା କି କାଳୀ ରୂପ ଧାରଣ କରବା। ମୁଡ଼ିଆ ମାରମି କାଁ ଆଜ ଦିନୁ? ସଖା, ତୁଇ ତ ଜାନିଛୁ, ସକାଳ ପୁଆ ଯଦି ଧୁରକୁଟା କଲେ ତୋର ପିଣ୍ଡରୁ ପ୍ରାଣ କେତେବେଲେ ଛାଡ଼ିଯିବା, ତୋର ରକ୍ତ ସବୁ ଶୋଷି ଦେବା। ଏ ବା, ହେଟା ସେ। ସେଥିର୍ ଲାଗି କହିଛେ, ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ହଁ। ସେ ତୋତେ ଖାଇବା ଦିନେ ଦେବୀ ରୂପ ହୋଇ। ରାତିରେ ଶୁଷ୍କ କରିଦେସନ୍ କାଁ ବୋଲଛେ। ସଖା, ତ ସେ ସମୟରେ କାଳୀ ରୂପ ଧାରଣ କରବା। ଜିଭ୍ ଲମେଇକିରି। କାଳୀ କାହାକେ ବି ନି ଦେଖେ। ହଁ। ସେ କେବଳ ତାର କେନ୍ତା କରି ରକ୍ତ ପିଇବା, ରକ୍ତ ନି ପିଇଲେ କଭି କାଳୀ ସନ୍ତୁଷ୍ଟ ନାଇଁ। କାହିଁ ଶାନ୍ତି ହେବା, ହେଟା ମହାକାଳୀ ମା ଜୁହାର ପ୍ରଭୁ। ସେଥିର୍ ଲାଗି କାଁ ବୋଲୁଛେ? ଆରେ ଚାରି ପ୍ରହରରେ ସନ୍ଧ୍ୟା ପ୍ରକଟ ହେବ। ଆର୍ ସେହି କାଳେ ପତ୍ନୀ କାଳୀ ରୂପ ହୋଇବ, ସେହି କାଳେ ପତ୍ନୀ ନାରୀ ରୂପ ହୋଇବ। ଯେତେବେଳେ ନିଜର ପତ୍ନୀ କାଳୀ ରୂପ ଧାରଣ କରବା, ଆର୍ ଚାଣ୍ଡାଲ ବଲେ ସକାଳ ପାଇଲେ ନେଇ ଯିବା ତୋର ଜୀବନ। ତୁଚ୍ଛାଟାକେ ହେଟା ଲଢୁଥିବା। ହଁ, ହଁ। ଇଛିନ୍ ଶୁଇଥିନୁ, କଥାବାର୍ତ୍ତା ହଉଥିନୁ, କେତେବେଲେ ପଠେଇ ମରିଗଲା ଜାନି ନି ପାରନି ବଲବା। ସେଲୁନ୍ ଲାଗଲେ ହେଲା, କାଁ କରବୁ ରେ ବୁଆ? ତୁଚ୍ଛାଟାକେ। ତ ଇନୁ ଆଜ୍ଞାକର କେନ୍ ଆନ୍ସର ହେବା? କେନ୍ ଆନ୍ସର? ନିଜର ମାହେର ଧଲା ଶାଢ଼ୀ କାଁ ହେଲା ଯେ ମରିଗଲେ ପିନ୍ଧସି। ହଁ, ଠିକ୍। ଇନୁ ତାକର ଆନ୍ସର ବାହାରବା। ଠିକ୍ ଅନୁମାନ କଲୁ ରେ ବୁଆ। ସଖା, ଆର୍ ସକାଳ ପାଇଲେ ଚାଣ୍ଡାଲ ବଲେ ନେଇ ଯିବା ତୋର ଜୀବନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ଛାଡ଼ି ଯିବା। ପବନରେ ବ୍ରହ୍ମରନ୍ଧ୍ରରୁ ବହି ଯିବା। ସଖା। ରେ ବୁଆ, ଏଟା ଅଡ଼କାଠିଆଟା ଗୁଟେ ରେ ବାବୁ। ମା ହା, ତିନି ନାରୀଙ୍କ 15ଟା ପତି। ତିନିଟା ନାରୀର 15ଟା ପତି, ବୁଆ, ବୁଆ, ଜୁହାର ମା। ତାହୁଁ ନଥିବେ ଦ୍ରୌପଦୀ କୁନ୍ତୀ। ଏ ଭିତରେ ଦ୍ରୌପଦୀ ଆର୍ କୁନ୍ତୀ ଫେର୍ ନି ଥିବେ। ଏ ବାବୁ, ମୁଇଁ ଆଏସି ଟିକେ। ମୁଇଁ ଗୋଟେ ଆଉଛେ। ହଁ ପରେ, ଏ ବା, ଇଟା ଅଡିଏନ୍ସକର ପ୍ରଶ୍ନ। ଆଜ୍ଞା, ଇ ଆନ୍ସର ୟୁଟ୍ୟୁବ ବାହାର କରିଦେଲେ ବାହାରି ପଡ଼ବା। କିନ୍ତୁ କହେମି କି ନାଇଁ, ସମସ୍ତେ କହ। ଖା। ଇ ବିଷୟ ଥାଉ ଆର୍ ଆଜ୍ଞା କଟା ଆଘ କହିଦଉ। ମତେ ତ କେନ୍ତା କେନ୍ତା ଲାଗିଗଲାନ ପିଲା। ତିନଟା ନାରୀକେ 15ଟା ପତି। ଏ ବୁଆ କୋ। ନ ଥିବେ ତହିଁ ଦ୍ରୌପଦୀ କୁନ୍ତୀ। ହଏ ରେ ବୁଆ। ଗୁଟେ ଚରିତ୍ରଟେ ବଢ଼ିଆଟା ଧରିଥିନି ଆଜ୍ଞା, ବୁଝି ନି ପାରୁଛ। ହଏ। ସଖା, ତ ତିନି ଯୁବତୀ 15 ପତି ଆର୍ ନ ଥିବେ ତହିଁ ଦ୍ରୌପଦୀ କୁନ୍ତୀ। ଏ ବୁଆ, କେନ୍ତା ହଉଛେ ହେଟା? ଯେ କାଁ ବୋଲିକରି କହିଛେ ପୁରାଣ। ଇ ଦ୍ରୌପଦୀ ପାଞ୍ଚଟା ପତି କରିଛେ, ଆର୍ ତାର୍ ଶାଶ କୁନ୍ତୀ ଛଅଟା ପତି କରିଛେ। ଏନ୍ତା ଯିଏ ଦୁଇଟା, ତିନଟା, ଚାରଟା, ପାଞ୍ଚଟା, ଛଅଟା ପତି କରିଥିବା, ଏନ୍ତା କଥା ନାଇଁ କହେବ ବୋଲିକରି ପୁରାଣରେ କହିଦେଇଛେ। ସେମାନେ ସତୀ ନୁହେଁ। ଅସତୀଟା। ଏକ ବ୍ରହ୍ମନୁଦ୍ର ନାସ୍ତି, ଯେ କି ନିଜର ପୁରୁଷକେ ଛାଡ଼ିକରି ଅନ୍ୟ ପତି ବ୍ୟବହାର କଲା, ସେ ଦୁନିଆରେ କେବେ ମୁକ୍ତି ନାଇଁ ପାଏ। ଆର୍ କେନ୍ ନେ, ସେଟା ତ ମାଇନସରେ ଯିବାରେ। ସଖା, ସେ ବିଷୟ ପଛେ କହିଦେମି। ହଁ, ହଁ, ହଁ। ତ କେନ୍ତା ହେସି ଯେ? ହଏ, ହଏ। ତ ତିନି ଯୁବତୀ 15 ପତି ଆର୍ ନ ଥିବେ ତହିଁ ଦ୍ରୌପଦୀ କୁନ୍ତୀ। ଦେଖ ତ ଘା। ଏନ୍ତା ଗୁଟେ ଯୁଡ଼େ ପତି କଲାଟା ଆମେ ସତୀରେ ଗଣନା ନାଇଁ କରା ହୁଏ। ହେଲେ କିନ୍ତୁ ପୁରାଣ କହିଛେ, ଅହଲ୍ୟା, ଦ୍ରୌପଦୀ, କୁନ୍ତୀ, ତାରା, ମନ୍ଦୋଦରୀ, ଇଟା ପଞ୍ଚ କନ୍ୟାକେ ଯଦି ମନେ ଭାବବୁ, ହଁ, ତୋର କୋଟି କୋଟି ପାପ କଟବା। ସତେ କାଁ? ପୁରାଣ କହିଦେଇଛେ। କାଁ ବୋଲିବୁ? ଯେ ଏନ୍ତା ଅହଲ୍ୟା, ଦ୍ରୌପଦୀ, କୁନ୍ତୀ, ତାରା, ମନ୍ଦୋଦରୀଙ୍କର ଭଲିଆ ଚାରଟା ପାଞ୍ଚଟା ଲେଖା ଖୟତା ନି କରବ ବୋଲିଛେ। ଏ ବୁଆ, ଓ। ଇ ଦୁନିଆରେ ଯଦି ସତୀ ହେବ ବୋଲିଛେ। ମତେ ହାର ହେଇଯାଉଛେ। ସଖା, ତ ତିନଟା ଯୁବତୀକେ 15 ପତି ଆର୍ ନ ଥିବେ ତହିଁ ଦ୍ରୌପଦୀ କୁନ୍ତୀ। ଏଟା କେନ୍ତା ଲାଗ୍ବା? ଇଟା କିଏ ଜାନିଛେ କାଁ? କାଁ ହେଇଛେ? ଆରେ ପାର୍ବତୀ ଦେବୀ ରେ ବାବୁ, ଆରେ ପାର୍ବତୀ ଦେବୀ ରେ ବାବୁ ରେ, ପାଞ୍ଚଟା ପତି। ଓହୋ! ପାର୍ବତୀଙ୍କର ପାଞ୍ଚଟା ପତି କିଏ ଜାନିଛୁ କାଁ? ମୁଇଁ ଆର୍ କେନେ ଜାନି ନର ବାନର ଲୋକ ବା। ସଖା, ଆରେ ଶିବଙ୍କର ନା ପଞ୍ଚାନନ ରେ ପାଞ୍ଚଟା ପତି। ଶିବ ପୁଣି ପଞ୍ଚାନନ ରେ ପାଞ୍ଚଟା ପତି। ସଖା, ଶିବଙ୍କର ପାଞ୍ଚଟା ମୁଣ୍ଡ। ତ ପାଞ୍ଚଟା ମୁଣ୍ଡରେ ପାର୍ବତୀ କାଁ ବୋଲିକରି ଭାବସନ୍? କାଁ ବୋଲି ଭାବସନ୍? ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର, ଇଟା ଚାରଟା ମୁଣ୍ଡକେ ଚାରଟା ମୁହଁ ଅଛେ। ହଏ, ହଏ। ଇଟା ପାର୍ବତୀ ଭାବୁଛନ୍। ଭାବୁଛନ୍। ଆର୍ ଗୁଟେ ଊର୍ଦ୍ଧ୍ୱକେ ମୁହଁ ଅଛେ। ଊର୍ଦ୍ଧ୍ୱ, ହଁ, ହଁ। ସଖା, ଯେନ୍ ଦିନେ ପାର୍ବତୀ ଯେନ୍ ମୁଣ୍ଡରେ କଥାବାର୍ତ୍ତା ହେବେ, ତ ସେଦିନେ ତାଙ୍କରନୁ ବ୍ରହ୍ମଜ୍ଞାନ ସେ ମୁଣ୍ଡରେ ଏକା ଶୁନବେ। ସେଥିରେ ନ ଶୁନବେ। ଆର୍ ତାଙ୍କର କଥୋପକଥନ ଚାଲବା। ସେଥିର୍ ଲାଗି କାଁ ବୋଲୁଛନ୍? ଆର୍ ପାର୍ବତୀ ଯେ ବୋଲୁଛନ୍ତି ମୋହର ପାଞ୍ଚ ପତି। ପାଞ୍ଚଟା ମୁଣ୍ଡ ଧରିଛି ରେ ସାକ୍ଷାତେ ଶୂଳପତି। ପାର୍ବତୀଙ୍କର ପାଞ୍ଚଟା ପତି, ଇଟା ପଞ୍ଚାନନ। ହଏ, ହଏ। ନେଲେ ରେ ବେଟା, ଗୁଟେ ପତି ଯଦି ଦୁଇ ନମ୍ବର କଲା ବେଲକେ ତ ଅସତୀରେ କଣ? ପୁରା ଏକବାର ପୁରା ନାଇଁ କହନ, ପୁରା ହାର୍ଡ ହେଇଯିବା। ଆର୍ ଚାରଟା ପତି କେନ୍ ନାରୀ ଜାନିଛୁ? କେନ୍ଟା? ଆରେ ଚତୁର୍ମୁଖ ବ୍ରହ୍ମାର ବାବୁରେ ଚାରିଟା ଯେ ମୁଣ୍ଡ। ଚତୁର୍ମୁଖ ବ୍ରହ୍ମା ବାବୁରେ ଚାରିଟା ଯେ ମୁଣ୍ଡ ଅଛି। ସଖା, ତ ବ୍ରହ୍ମାଙ୍କର ପତ୍ନୀ କିଏ? କିଏ? ଆର୍ ସାବିତ୍ରୀ ଦେବୀ ରେ ବାବୁ ଚାରି ବେଦ ଶୁଣୁଛି। ତ ରୂପ ଶ୍ୟାମ ଯଦୁ ଅର୍ଥ। ହଁ। ଇ ଚାରଟା ବେଦ ବ୍ରହ୍ମାଙ୍କର। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରହ୍ମା ଗୁଟେ ଦିନେ ଗୁଟେ ମୁଖରେ ବେଦ ଉଚ୍ଚାରଣ କରବେ, ହଁ। ସାବିତ୍ରୀ ଶୁନବେ ସକାଳ ପୁଆ। ଦେଖ ତ ହେଟା। ସେ ଦିନେ ସେ ମୁଣ୍ଡକେ ପତି ରୂପରେ ବରଣ କରିବେ। ହଁ। ତେଣୁକରି ସାବିତ୍ରୀ କହୁଛନ୍, କାଁ ବୋଲଛନ୍? ଆରେ ସାବିତ୍ରୀ ଯେ କହୁଛନ୍ତି ରେ ମୋର ଚାରିଟା ପତି। ଚାରି ମୁଣ୍ଡେ ଚାରି ଦିନରେ କଥାବାର୍ତ୍ତା ହେଉଛି। ସଖା, ଇଟା 5 ଆର୍ 4 9। 5 4 9। ଶିବଙ୍କର ପାଞ୍ଚଟା ମୁଣ୍ଡ, ହଁ। ପାଞ୍ଚଟା ପତି। ପାଞ୍ଚଟା ପତି। ବ୍ରହ୍ମାଙ୍କର ଚାରଟା ମୁଣ୍ଡ, ଚାରଟା ପତି। ବାସ୍। 5 4 9। 5 4 9। ଆର୍ ଜଣେ କିଏ ଛଅଟା ମୁଣ୍ଡ ଅଛେ ଜାନିଛୁ? ମୁଇଁ କାଁ ଜାନେ ବାନର, ବାନର। ଆରେ କାର୍ତ୍ତିକେଶ୍ୱର ରେ ବାବୁ ରେ, ଛଅଟା ମୁଣ୍ଡ ଜାଣ। ସଖା, କାର୍ତ୍ତିକେଶ୍ୱରର ପତ୍ନୀ କିଏ? କିଏ? ଆରେ ଦେବୀ ସିନା ବୋଲି ରେ ବାବୁ, ତାର ପତ୍ନୀର ନାମ। ମା। ସେ କାର୍ତ୍ତିକେଶ୍ୱରର ପତ୍ନୀ ଦେବସେନା। ସେ ଦେବସେନା କେନ୍ତା କରେ? ଆଗୋ ପ୍ରତିଦିନ ଗୋଟିଏ ଗୋଟିଏ ମୁଣ୍ଡକୁ କରିବ ପୂଜା। ପ୍ରତିଦିନ ଗୋଟିଏ ଗୋଟିଏ ମୁଣ୍ଡକେ ପୂଜା କରିବ। ଗୁଟେ ଦିନେ ଗୁଟେ ପତିରେ ପୂରଣ ଯେ କରିବ। ସଖା, ଇଟା ପୁରାଣ କହିଦେଲେ ସିନା ଆଜ୍ଞା କି ଟପ୍ ଦେଖିବେ। ଏ ବା, କେନ୍ ପୁରାଣ ଅଛେ? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ମୁଦ୍ଗଳ ରାମାୟଣ। ମୁଦ୍ଗଳ ରାମାୟଣରେ ଅଛେ ଇ କଥା ମାନ। ଇଟା ମୁଦ୍ଗଳ ରାମାୟଣ କଥା। ମୁଦ୍ଗଳ ରାମାୟଣ। ସଖା, ଆଜ୍ଞା ଯେତେବେଲେ ତିନଟା ସତୀକେ 15ଟା ପତି ପତରେଇ ଦେଲେ, ହଁ, ହଁ। କିନ୍ତୁ ଗୁଟେ ପତ୍ନୀ ଯଦି ଦୁଇଟା ପତି ବ୍ୟବହାର କରବା, ବାସ୍। ସେ ନିଶ୍ଚୟ କଳଙ୍କିନୀ ହେବା। କଳଙ୍କିନୀ ହେବା। ମା। ସେଥିର୍ ଲାଗି କହିଛେ, କାଁ ବୋଲିକରି କହିଛେ ଭୀମ ଭୋଇ ସନ୍ତ କବି।